ऐसा आ रहा था इधर से, और इन्हें कुचरी हुआ और सीधा खपड़ ऊपर चढ़ गया। पूरा सीढ़ी बागिर खपड़ ऊपर में चढ़ गया। और क्या होगा, किसी नहीं, लोग कोले कोले बाहर के झरका बाटू भाग गया। ओहो, माने घींच के बहराया ପରେ, ଝରକା ବାଟୁ नहीं भागा। ଆଗାଡୁ नहीं, और ଗାଡ଼ି ହନୁକେ ଉଣ୍ଡୁଥିଲା ୟା ପରେ। हाँ, उनका कहती के। हाँ, ଆଜ୍ଞା। और आके यहाँ पर ऐसा सीढ़ी बन गया। ଇଟା କପସିଙ୍ଗା ଏ, ଇଟା କପସିଙ୍ଗା ଏ। ଆମେ ଦେଖଲୁ, ଆମର ସାମନା ଥି ଉଣ୍ଡୁତେ ଉଣ୍ଡୁତେ ଆଇଛେ, ଇନ ପଡ଼ିଛେ। କିନ୍ତୁ ଭାଗ୍ୟବଶତଃ ବଞ୍ଚିଗଲେ ସେ ଲୋକଟା, ବହୁତ ବଢ଼ିଆ କଥା ଏ। ହଁ ଆଜ୍ଞା, ଆପଣ କିଛି କହବାର ଅଛେ? ନାଇଁ, ନାଇଁ, କିଛି ନାଇଁ। ସେ ଆକ୍ସିଡେଣ୍ଟ ହେଇଗଲେ, ବଚିଗଲା ସାର୍, କାଣା କରିବା? ଆଚ୍ଛା। ଆଜ୍ଞା, ଆପଣ ଘର ଉପରକେ ପଲେଇ ଯାଉଥିଲା, କିନ୍ତୁ ଗାଡ଼ିଟା ଘର ଉପରକେ ଭାଗୁଥିଲା, ବଚିଗଲା। କେତେ ସୁନ୍ଦର ଦେଖ। ଆଜ୍ଞା, ଆଜ୍ଞା। କିଛି ନି ଆସି ଆସିକିରି। ହଁ, କାଁ ହେଇଛେ ଟିକେ କହୁନ୍ ତ। ଘରେ ହେବାର କେ ଉଲ୍ଟି ଥିଲା ନ। ଭିଡିଓ ସୁଟିଂ ହଉଛେ। ଆଚ୍ଛା। ଭିଡିଓ ସୁଟିଂ ହଉଛେ। ନିଜର ଗାଡ଼ି ନିଜର ଘରେ ଆଇକରି ଉଲ୍ଟିଛେ। ये बुतरू मने खाली गाड़ी पास के जा रहा है जे गाड़ी यदि आल माल मुड़गांजू हो गया तो कैसा होगा? ସମସ୍ତେ ଠିକ୍ ଅଛନ୍, ବାକି କଥା କ୍ୟାମେରାମ୍ୟାନ ଚନ୍ଦନ ପ୍ରସାଦ, କପସିଙ୍ଗା।